ກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເນາະ. ມື້ນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຂໍຝາກຄວາມຮັກ ແລະ ຄວາມຄິດຮອດໄປຫາພີ່ໆນ້ອງໆ FC ຢູ່ທາງຝັ່ງໄທນຳເນາະ. ຖ້າຫາກພໍ່ແມ່ພີ່ນ້ອງທ່ານໃດເຂົ້າມາແລ້ວກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈທາງຊ່ອງຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວເມືອງໄທ ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິເລີຍເນາະທຸກຄົນ. ສຳລັບເລື່ອງລາວໃນມື້ນີ້ເນາະ ບ່າວລຸຍຈະພາພໍ່ແມ່ພີ່ນ້ອງໄປເບິ່ງສາວລາວຕື່ນຕົກໃຈ ທີ່ໄດ້ໄປເຫັນເມືອງໃຕ້ດິນຂອງປະເທດໄທ ແລະກະເທີເອງບໍ່ເຊື່ອວ່າຢູ່ໃນປະເທດໄທຈະມີເມືອງໃຕ້ດິນທີ່ຢູ່ພື້ນຖະໜົນທຸກຄົນ. ບ່າວລຸຍກະບໍ່ເຊື່ອຄືກັນເນາະວ່າເພິ່ນສ້າງແນວໃດ, ເພິ່ນສ້າງດ້ວຍສີມືຄົນໄທບໍ ຫຼືວ່າຊາວຕ່າງຊາດເປັນຜູ້ອອກແບບ ເປັນຜູ້ສ້າງເມືອງໃຕ້ດິນຢູ່ໃຕ້ຖະໜົນ ທີ່ວ່າຍິ່ງໃຫຍ່ມະຫາສານປານນັ້ນທຸກຄົນ. ປ້າ ບໍ່ຄິດວ່າຢູ່ໃນໃຕ້ດິນນັ້ນຈະມີອີ່ຫຍັງແດ່ທຸກຄົນ, ເປັນບ້ານເປັນເຮືອນບໍ ຫຼືວ່າມີຫ້າງສັບພະສິນຄ້າບໍເນາະ. ເຮົາຈະໄປເບິ່ງໄປຊົມ ແລ້ວກະເຮົາຈະໄດ້ເຫັນສາວລາວດັ່ງກ່າວຫັ້ນວ່າເພິ່ນຈະຮູ້ສຶກຈັ່ງໃດ ຕື່ນຕົກໃຈແນວໃດເນາະ, ລວມທັງກົດລະບຽບ ຫຼືວ່າວິໄນຂອງຄົນໄທເມື່ອເຂົ້າໄປທ່ອງທ່ຽວ ໄປທ່ຽວຊົມ ໂດຍສະເພາະແມ່ນຢູ່ໃນເມືອງໃຕ້ດິນ ວ່າເພິ່ນຫ້າມເຮັດອີ່ຫຍັງແດ່ທຸກຄົນ, ຖ້າເຮົາລະເມີດເພິ່ນຈະມີການເຮັດຫຍັງໃສ່ເຮົາເນາະ. ແລ້ວເຮົາຈະໄປຮັບຟັງຄວາມຄິດເຫັນຂອງພໍ່ແມ່ພີ່ນ້ອງຊາວໄທເພີ່ມເຕີມ ທີ່ໄດ້ເຂົ້າມາເຫັນເລື່ອງລາວດັ່ງກ່າວນີ້ ວ່າເຂົາເຈົ້າຈະສະແດງໄປໃນລັກສະນະມຸມມອງອັນໃດເນາະ. ແລ້ວເຮົາຈະໄປເບິ່ງໄປຊົມພ້ອມໆກັນເນາະ. ກ່ອນອື່ນບ່າວລຸຍກໍຕ້ອງຂໍຂອບໃຈ ແລະກໍຕ້ອງຂໍອະນຸຍາດເດີ ເລື່ອງລາວດັ່ງກ່າວນີ້ເນາະ ຈາກບ່າວໂບ້ໂຊລາສຽງແຄນລາວທຸກຄົນ ທີ່ເພິ່ນໄດ້ພາສາວລາວໄປເບິ່ງໄປຊົມເມືອງໃຕ້ດິນຢູ່ໃນປະເທດໄທ. ຖ້າຫາກພີ່ໆນ້ອງໆທ່ານໃດເຂົ້າມາກະຢ່າລືມເຂົ້າເປັນກຳລັງໃຈທາງຊ່ອງຂອງບ່າວໂບ້ໂຊລານຳເດີເນາະພີ່ນ້ອງ. ເອົາທຸກຄົນ ເພື່ອບໍ່ເປັນການຊັກຊ້າເສຍເວລາ ເຮົາໄປເບິ່ງໄປຊົມພ້ອມໆກັນເນາະ ແລ້ວເຮົາຈັ່ງມາລົມກັນຫຼັງຈາກທີ່ຮັບຊົມວິດີໂອຈົບໄປເນາະ. ເຫັນແຕ່ອ້າຍຖ່າຍເນາະ ແຕ່ກະເຫັນຢູ່ ແຕ່ບໍ່ເຊື່ອນະວ່າຊິແມ່ນຊັ້ນໃຕ້ດິນ. ໂອ້ ບໍ່ເຊື່ອເນາະ. ສະແດງວ່າມື້ນີ້ຕັ້ງໃຈມາພິສູດ. ອຸ້ຍ ຕັ້ງໃຈແຮງ ຍອມເສຍຄ່າລົດເປັນໝື່ນ. ໂອ້ ເສຍເປັນໝື່ນ. ບໍ່ເຖິງໝື່ນ ແຕ່ວ່າຄ່າກິນຄ່າຢູ່ນີ້ກະກວ່າເນາະ ເພື່ອມາເຫັນສິ່ງນີ້. ແມ່ນ ສິ່ງນີ້. ໂອ້ໂຫ ສາວລາວຕົກໃຈແຮງເນາະທຸກຄົນເນາະ. ໂອ້ຍ ບໍ່ເຊື່ອດອກອ້າຍ. ເຂົາຄືເສດດິນຊື່ໆເດ້ ທາງຜ່ານໄປຫັ້ນ ທາງນັ້ນຊື່ໆເດ້ ເດ້ ມັນມີຄັນຢູ່ຫັ້ນ. ເອົ້າ ເປັນຫຍັງນ້ອງຈັ່ງບໍ່ ເຊື່ອ? ເພິ່ນບໍ່ຍອມເຊື່ອເນາະ ສາວລາວເນາະ ວ່າມີເມືອງໃຕ້ດິນທຸກຄົນ. ຄົນເຮົານີ້ເສຍຈັ່ງໃດ ຈັ່ງຊິໄປຈົກຂີ້ດິນທາງລຸ່ມພຸ້ນໄດ້. ບໍ່ເຊື່ອດອກ ເບິ່ງຕິນີ້ ຖ້າວ່າມີຊັ້ນໃຕ້ດິນແທ້ໆ ຈັ່ງໃດກໍຕ້ອງດູລົງໄປແນ່ນອນ. ໂອ້ຍ ເພິ່ນບໍ່ຍອມເຊື່ອເນາະທຸກຄົນເນາະ. ຂະຫຍາຍໃໝ່ໜ້ອຍ ຄຳວ່າດູ ຄຳວ່າດູນີ້ເປັນຈັ່ງໃດ? ກໍຄືໂຍນລົງລຸ່ມຫັ້ນຕິ. ຖະຫຼົ່ມຫຼືບໍ່? ຮະ? ຖະຫຼົ່ມຈັ່ງຊີ້ບໍ່? ແມ່ນໆ ຄ້າຍໆຖະຫຼົ່ມ. ເຫັນແລ້ວ ນອນຫຼັບແລ້ວ ເພິ່ນ ພີ່ນ້ອງເອີຍ ນອນຫຼັບແລ້ວ. ນອນຫຼັບ. ໂອ້ ບາງທີ ມີແຕ່ຝຣັ່ງຕ່າງຊາດເດ້. ຕ່າງຊາດ ເຂົາເຈົ້າມາ ຢາກມາເຫັນຄືກັນກັບນ້ອງເບຍນີ້ແຫຼະ ຕາມເບິ່ງນະ. ເປັນຫຍັງດູ ເຂົາເຈົ້າມາລະຍາດດີແທ້ ຈອດລົດໃຫ້ຄົນຍ່າງກ່ອນ ເບິ່ງຫັ້ນ. ໂອ້ ຄືໃຈດີແທ້ ຄົນໄທນະ ພໍ່ແມ່ພີ່ນ້ອງ. ອ້າວ ເພິ່ນຈະເປັນຈຸດນີ້ ເພິ່ນຈະເອີ້ນວ່າໄຟແດງເນາະ. ຈະມີໄຟຂຽວໃຫ້ຄົນຂ້າມຖະໜົນເດ້. ໂອ້ ແລ້ວກໍລົດຈະຢຸດເດ້ ເພິ່ນຈະມີແບບສີ່ແຍກນີ້ ຈະມີລົດໄຟສຳລັບລົດແລ່ນ ແລ້ວ ໂອ້ ລົດເນາະທຸກຄົນເນາະ. ບໍ່ຍ່າງເດ້. ໄປ ອຸ້ຍ ຢາກໄປເຫັນອີ່ຫຼີ. ກໍບໍ່ເປັນຕາເຊື່ອເດ້ເນາະວ່າທຸກຄົນ ວ່າຢູ່ທາງ ບໍ່ມີເນາະ ໃຕ້ຖະໜົນ ວ່າຈະເປັນເມືອງໃຕ້ດິນເນາະທຸກຄົນເນາະ. ບ່າວລາວເອງກໍຍັງບໍ່ຢາກຈະເຊື່ອທຸກຄົນເນາະ. ບໍ່ມີ ບໍ່ມີ. ເຮົາໄປພິສູດນຳກັນກັບສາວລາວເນາະທຸກຄົນເນາະ ກັບນ້ອງເດຍເນາະ. ພີ່ນ້ອງຄັບ ສະບາຍດີນ້ອງເດຍ. ສະບາຍດີ ສະບາຍດີນ້ອງຫຼ້າ. ມື້ນີ້ບ່າວໂບ້ຈະພານ້ອງເດຍເດ້. ສະບາຍດີບ່າວໂບ້ກັບນ້ອງເດຍນຳເນາະ. ນ້ອງເດຍເຊື່ອບໍ່ວ່າໃຕ້ທ້ອງຖະໜົນໄທມີຊັ້ນໃຕ້ດິນ? ໂອ້ຍ ບ່າວລຸຍກໍບໍ່ເຊື່ອຄືກັນ. ບໍ່ເຊື່ອ. ຄັນນ້ອງບໍ່ເຊື່ອ ດຽວອ້າຍຈະພາໄປພິສູດ. ພີ່ນ້ອງເອີຍ ນະຕອນນີ້ບ່າວໂບ້ຢູ່ທີ່ສະຖານີລົດໄຟຟ້າ BTS ອະໂສກເດ້ນ້ອງ. ກໍຊິວ່າບໍ່ເຊື່ອແມ່ນບໍ່? ນ້ອງເດຍນີ້ກໍມາປະເທດໄທກໍຫຼາຍເທື່ອເນາະ ພໍ່ແມ່ພີ່ນ້ອງ. ຍັງບໍ່ທັນເຄີຍໄດ້ຍິນວ່າຊັ້ນໃຕ້ດິນນີ້ມີຫຍັງ. ມີຊັ້ນໃຕ້ດິນເນຍ ມີເມືອງໃຕ້ດິນ. ບໍ່? ໂອ້ຍ ບໍ່ເຊື່ອດອກ. ບໍ່ເຊື່ອ ແນວໃດກໍບໍ່ເຊື່ອນະ. ມີບໍ່? ມີເຊເວັ່ນ ມີ ໂອ້ ຂອງຢູ່ຂອງກິນທຸກຢ່າງ. ດຽວເຮົາໄປເບິ່ງກ່ອນວ່າບົນທ້ອງຖະໜົນຈະມີອີ່ຫຍັງແດ່. ໄປ ນ້ອງເດຍ. ມີແທ້ບໍ່ວະ? ໄປ. ໂອ້ຍ ຢາກລອງແທ້ເນາະ ພໍ່ແມ່ພີ່ນ້ອງ. ຕ້ອງຕາມມາເບິ່ງ ຖ້າຢາກລອງນະ. ທີ່ຈິງແລ້ວເມືອງໄທນີ້ມີຫຍັງ ຫຼາຍຢ່າງທີ່ຈະໜ້າສົນໃຈ. ເຮົາໄປພິສູດພ້ອມກັບສາວລາວທຸກຄົນເນາະ ວ່າເມືອງໃຕ້ດິນ ແມ່ນບໍ່? ແມ່ນໆ ຢູ່ໃນໃຕ້ຖະໜົນ ມັນຈະແມ່ນມີແທ້ບໍ່ເນາະ? ມາອັນດັບແລກ. ນ້ອງເດຍເຫັນບໍ່ນະ? ເຫັນຫຍັງ? ທາງລົງນະ. ທາງລົງຫຍັງ? ແມ່ນ ທາງລົງນັ້ນຈະມີຊັ້ນໃຕ້ດິນນະ. ໂອ້ ຖະໜົນເຫັນບໍ່? ທັງໆທີ່ທາງເທິງນີ້ຄົນຢຽບຢູ່ນີ້ບໍ່? ແມ່ນ. ໂອ້ ນີ້ແຫຼະຄືສິ່ງທີ່ຢາກໃຫ້ນ້ອງເດຍໄດ້ເຫັນ. ໂອ້ຍ ບໍ່ຢາກເຊື່ອເນາະ ມາປານນີ້ກໍຍັງບໍ່ເຊື່ອ. ເທິງໆນີ້ນະ ຄັນວ່າມີຊັ້ນໃຕ້ດິນ ມັນກໍຕ້ອງຫຼຸໄປແລ້ວ ເທິງໆນີ້ ອີຫຍັງຊິວ່າ ຫຼຸນີ້ຄືອີຫຍັງ? ແບບທະລຸ ຄືມັນເທລົງຫັ້ນແຫຼະ ຖະຫຼົ່ມ ແມ່ນ ແບບມັນຄືຊິແບບຖະຫຼົ່ມລົງໄປເລີຍ ຖ້າວ່າມີ ມາເບິ່ງໃກ້ ໆ ໄປ ໄປທາງໃດ ທາງນີ້ບໍ? ນີ້ຫາ ລົດໜັກໄປໜັກ ຍັງບໍ່ຮູ້ ນ້ອງເດຍນີ້ບໍ່ເຊື່ອດອກວ່າມີແທ້ແນ່ນອນເນາະ ເພາະວ່າ ບໍ່ເຊື່ອ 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 ນ້ອງເດຍບໍ່ເຊື່ອຈັ່ງໃດ ເບິ່ງຕິນະ ກັນເນາະທຸກຄົນເນາະ ນັ້ນທາງລົງນະ ຄົນຂຶ້ນມາຈັ່ງໃດເຫັນບໍ່? ໂອ້ ໂອ້ຍ ເຫັນຢູ່ດອກຄົນຂຶ້ນ ເຂດນີ້ຄືວ່າຈະເລີນເລີຍເນາະທຸກຄົນເນາະ ບໍ່ເຊື່ອໃນສາຍຕາ ຕ້ອງໄປພິສູດແມ່ນບໍ່? ບໍ່ ບໍ່ ຢາກພິສູດກ່ອນ ຢາກພິສູດກ່ອນ ເບິ່ງແຕ່ສະກາຍວອກ ເບິ່ງອັນແຕ່ທາງຂຶ້ນນີ້ເນາະ ຂະໜາດທາງທຳມະດາໄດ໋ນີ້ ຈະເລີນສຸດເນາະ ຖ້າວ່າມັນມີພື້ນດິນ ລົດໄຕ່ໄປໄຕ່ມານີ້ ກໍຕ້ອງຫຼຸລົງແລ້ວແຫຼະ. ອໍ ໂອ້ຍ ມາພີ້ ມາພີ້ ໄປ ມາພີ້ ນ້ອງເດຍເບິ່ງນະ ຝຣັ່ງເພິ່ນຍັງຕະລຶງນະ. ໂອ້ ຝຣັ່ງກໍຍັງມາເບິ່ງເນາະ. ອໍ ມຸມນີ້ເປັນມຸມທີ່ບອກໄດ້ເລີຍວ່າມະຫັດສະຈັນເລີຍເດ້ນ້ອງ. ຈັກຊິແມ່ນອີ່ຫຼີບໍ່ຈັກ ພໍ່ແມ່ພີ່ນ້ອງ. ໂອ້ ນີ້ເຫັນບໍ່ນີ້ ຝຣັ່ງຍັງມາເບິ່ງ. ໂອ້ ກໍເປັນຕາງຶດຢູ່ເດ້ເນາະ ແມ່ນຖະໜົນແບບນີ້ເນາະທຸກຄົນເນາະ ວ່າມີເມືອງໃຕ້ດິນຢູ່ໃດ ຢູ່ທາງພື້ນນັ້ນເນາະ. ທາງຜ່ານໄປຫັ້ນ ທາງນັ້ນຊື່ໆ ເດ້ໆ ມັນມີຄັນຢູ່ຫັ້ນ. ເອົ້າ ເປັນຫຍັງນ້ອງຈັ່ງບໍ່ເຊື່ອ ເພາະວ່າບ້ານນ້ອງບໍ່ມີ ຫຼືຈັ່ງໃດ? ແມ່ນ ເພາະວ່າບ້ານນ້ອງ ຄົນເຮົານີ້ຊິເຮັດຈັ່ງໃດຈັ່ງຊິໄປຈົກຂີ້ດິນທາງລຸ່ມພຸ້ນໄດ້? ບໍ່ເຊື່ອດອກ ຈັ່ງຊີ້ນີ້ ຖ້າວ່າມີຊັ້ນໃຕ້ດິນແທ້ໆ ຈັ່ງໃດກໍຕ້ອງຫຼຸລົງໄປແນ່ນອນ. ໂອ້ຍ ຈັ່ງໃດຊິມີ ຂະຫຍາຍໃໝ່ໜ້ອຍ ຄຳວ່າຫຼຸ ຄຳວ່າຫຼຸນີ້ເປັນຈັ່ງໃດ? ກໍຄືໂຍດລົງລຸ່ມຫັ້ນຕິ ຖະຫຼົ່ມບໍ່? ຮະ? ຖະຫຼົ່ມຈັ່ງຊີ້ຫວາ? ແມ່ນໆ ຄ້າຍໆຖະຫຼົ່ມ ບາງທີລົດແກ່ຂອງໜັກກວ່າໜັກ ຍັງບໍ່ເປັນຫຍັງ. ຄວາມໝາຍຂອງນ້ອງເດຍນະ ຖ້າຫາກວ່າມີເມືອງໃຕ້ດິນຢູ່ໃນລຸ່ມ ແມ່ນ ທາງເທິງນີ້ຕ້ອງທະລຸລົງໄປ. ແມ່ນ ຕ້ອງເທລົງໄປເບິດໂລດ. ໄປພິສູດກັນ ເພິ່ນເຊື່ອແບບນັ້ນເນາະ. ເບິ່ງຕົງກາງກ່ອນ. ອັນນີ້ເຊີຍຢູ່ ຍັງບໍ່ເປັນອີ່ຫຍັງຊ້ຳ. ຢາກເຫັນແທ້ໆ ຮະ? ຕົງນີ້ຢ່າໃສ່ສຽງດັງເດີນ້ອງ. ໂອ້ ແມ່ນບໍ່? ແມ່ນ. ເພິ່ນເຮັດແນວໃດນະທຸກຄົນເນາະ ອັນໃຕ້ຖະໜົນແບບນີ້ຍັງເປັນແບບມີຫ້າງສັບພະສິນຄ້າ ເປັນເມືອງໃຕ້ດິນເນາະ. ນ້ອງລຸຍກໍ ໂອ້ ເຊື່ອຊິມີຄົນໄທເຮັດໄດ້ເນາະທຸກຄົນ. ບໍ່ຄິດບໍ່ຝັນວ່າຊິມີແບບນີ້ຫັ້ນນະ ພໍ່ແມ່ພີ່ນ້ອງ. ວ້າຍ ນີ້ຄັນຢູ່ແຖວບ້ານນ້ອງເດຍນີ້ ເຂົານອນໄປຕາມອັນນີ້ໄດ້ ເພາະວ່າ ຕົງນີ້ນ້ອງເດຍ ແມ່ນ ພື້ນບ້ານນ້ອງເດຍບໍ່ມີດອກສະອາດແບບ ໂອ້ ແມ່ນທຸກຄົນເນາະ ຖະໜົນບັກໃຫຍ່ເນາະ ວ່າຢູ່ທາງພື້ນມັນຈະເປັນໃຕ້ ມີເມືອງໃຕ້ດິນເນາະ. ຝັ່ງນີ້ ວ່າ ເຮົາຈະລົງໄປຝັ່ງນັ້ນເດ້. ຮະ? ເອົາມາ ອ້າຍຖ່າຍຮູບໃຫ້ ລອງຊີ້ໄປເດີ. ຊີ້ໄປບໍ່? ໂອ້ ສຸດຍອດເລີຍມຸມນີ້ເນາະ. ນີ້ ໂອ້ ເຫັນບໍ່? ງາມແຮງ. ເຫັນຕຶກບໍ່? ໂອ້ ຕຶກ ໂອ້ ນີ້ແຫຼະສິ່ງທີ່ນ້ອງເດຍຢາກມາພິສູດ ຢາກມາຖ່າຍໃຫ້ເຫັນວ່າ ແມ່ນແທ້ບໍ່ວ່າຢູ່ພື້ນດິນນະ ຈະມີຫ້າງບໍ່ ເອີ້ນຫຍັງ? ເມືອງໃຕ້ດິນ ເມືອງໃຕ້ດິນ. ໂອ້ຍ ເກີດມາ ເຄີຍໄດ້ເບິ່ງຄລິບອ້າຍບໍ່? ເຫັນແຕ່ອ້າຍຖ່າຍເນາະ ແຕ່ກະເຫັນຢູ່ ແຕ່ບໍ່ເຊື່ອນະວ່າຊິແມ່ນຊັ້ນໃຕ້ດິນ. ສະແດງວ່າມື້ນີ້ຕັ້ງໃຈມາພິສູດ ເນາະ ຕັ້ງໃຈ ເພື່ອຈະມາເບິ່ງສິ່ງນີ້ທຸກຄົນ. ເສຍຄ່າລົດເປັນໝື່ນ ບໍ່ເຖິງໝື່ນ ແຕ່ວ່າຄ່າກິນຄ່າຢູ່ນີ້ກະກວ່າເນາະ ເພື່ອມາເຫັນສິ່ງນີ້. ແມ່ນ ສິ່ງນີ້ ໂອ້ຍ ດີນີ້ເນາະ. ໂອ້ ສະອອນ ເຂດນີ້ແມ່ນໃຈກາງໃນກຸງເທບມະຫານະຄອນ. ບໍ່ເຄີຍເຫັນແບບນີ້ຈັກເທື່ອ. ມາສ້າງວ່າໃຫ້ນ້ອງ. ອ້າຍ ຖ້າສົມມຸດເນາະ ລົດຫຼາຍປານນີ້ ທາງລຸ່ມນະ ຖ້າເປັນພື້ນ ຈັ່ງໃດກໍຕ້ອງ ເບິ່ງແນວນີ້ເນາະ ຖະໜົນກວ້າງຂວາງນີ້ ບໍ່ຄິດວ່າທາງລຸ່ມຈະມີເມືອງ. ນ້ອງເດຍ ເປັນຕາງຶດຢູ່ໃດ໋ ດັ່ງທີ່ນ້ອງສາວລາວເວົ້າແທ້ໆເນາະ. ເປັນຊັ້ນໃຕ້ດິນ ມີລົດໄຟຟ້າແລ່ນ. ມີລົດໄຟຟ້າອີກ. ແມ່ນ. ໂອ້ ເປັນໄປໄດ້ຈັ່ງໃດເນາະ ເຂົາເຈົ້າເອົາອີ່ຫຍັງເຈາະ ເອົາລົດຈົກບໍ່ມາເຈາະ? ບໍ່ແລ້ວ ມັນຈະມີອຸປະກອນ ມັນມີອຸປະກອນໃນການເຈາະໃຕ້ດິນ. ຄັນມີອີ່ຫຼີນີ້ ຊື່ຊົມປະເທດໄທນີ້ສຸດຍອດເລີຍໄດ໋ ຄັນວ່າມີແທ້ໆໄດ໋. ແຕ່ວ່າ ໂອ້ຍ ຍັງບໍ່ທັນເຊື່ອອ້າຍປານໃດນະ. ຍັງບໍ່ທັນເຊື່ອ. ແມ່ນ. ຍັງບໍ່ທັນເຊື່ອ ດຽວອ້າຍຊິພາໄປພິສູດ. ກ່ອນອື່ນຕ້ອງເບິ່ງນີ້ ນີ້ແມ່ນຫຍັງນີ້? ໂອ້ ໂທລະທັດບໍ່ນີ້? ແມ່ນ. ໂທລະທັດໃຫຍ່. ໂອ້ ໂທລະທັດໃຫຍ່ກໍມີແລ້ວທຸກຄົນ. ໃຫຍ່ປານນີ້ເລີຍເນາະອ້າຍ. ອ້າວ ປະເທດໄທເນາະ. ໂອ້ ປະເທດໄທຄືຂະໜາດແທ້. ຕາຍໆ ບໍ່ຄິດວ່າປະເທດໄທຊິມີຄວາມພັດທະນາກ້າວໄກມາເຖິງຂະໜາດນີ້ໄດ໋ ພໍ່ແມ່ພີ່ນ້ອງ. ແບບຄືນ້ອງເດຍເຮັດງານກໍຄືຢູ່ເຂດ ນອນຫຼັບແລ້ວເນາະມື້ນີ້ເນາະ. ບໍ່ທັນເຄີຍເຫັນ ແມ່ນທຸກຄົນເນາະ ຖະໜົນກວ້າງໃຫຍ່ໄພສານປານນີ້. ໂອ້ຍ ໄດ້ເຫັນແລ້ວ ເພິ່ນເຈາະໄປແນວໃດ ແລ້ວເປັນເມືອງໃຕ້ດິນ. ໃຊ້ເຄື່ອງໄກເຮັດ ຕ່າງຊາດເດ້ ຕ່າງຊາດ ເຂົາເຈົ້າມາ ຢາກມາເຫັນຄືກັນກັບນ້ອງເດຍນີ້ແຫຼະ. ເປັນສີມືຄົນໄທເຮັດເອງບໍ່ ຫຼືວ່າຊາວຕ່າງຊາດມາເຮັດເນາະ? ມາລະຍາດດີແທ້ ຈອດລົດໃຫ້ຄົນຍ່າງກ່ອນ ເບິ່ງຫັ້ນ. ໂອ້ ຄືໃຈດີແທ້ຄົນໄທນະ ພໍ່ແມ່ພີ່ນ້ອງ. ອ້າວ ເພິ່ນຈະເປັນຈຸດນີ້ ເພິ່ນຈະເອີ້ນວ່າໄຟແດງນ້ອງ. ໂອ້. ຈະມີໄຟຂຽວໃຫ້ຄົນຂ້າມຖະໜົນເດ້. ໂອ້ ແລ້ວກໍລົດຈະຢຸດເດ້ ເພິ່ນຈະມີແບບສີ່ແຍກນີ້ ຈະມີລົດໄຟສຳລັບລົດແລ່ນ ແລະ ຄົນຈະຢຸດບໍ່ຍ່າງເດ້. ນີ້ຄືອີກໜຶ່ງລະບຽບ. ຄົນໄທແບບເຂົາເຈົ້າຈັດລະບຽບອອກມາ ນ້ອງນີ້ຊື່ນຊົມເລີຍໄດ໋ ແບບເຂົາເຈົ້າແບບຮຽບຮ້ອຍນະ. ເຫັນຂວດອັນໜຶ່ງ ເຂົາເຈົ້າກໍເກັບຖິ້ມເນາະ ພໍ່ແມ່ພີ່ນ້ອງ. ໄປທາງນີ້ບໍ່? ຂະຫຍະ. ດຽວອ້າຍຊິພານ້ອງໄປພິສູດ. ເຂົາບໍ່ໄປນຳບໍ່? ຮະ? ເຂົາບໍ່ໄປນຳບໍ່? ໃຜບໍ່ໄປນຳ? ໄປເອີ້ນຕິລະ. ອຸ້ຍ ໄປເດີ ໄປເດີ ໄປເບິ່ງທາງໃຕ້ດິນກ່ອນ ວ່າຊິມີແທ້ບໍ່? ທາງບໍ່? ບໍ່ແມ່ນທາງໃຕ້ດິນບໍ່? ໂອ້ຍ ໄປພິສູດໄດ້ມື້ນີ້ນະ. ຊິໄປລົງພື້ນໃຕ້ດິນ ໄປລົງພື້ນໃຕ້ດິນ ເມືອງໃຕ້ດິນ. ບໍ່ແມ່ນເມືອງ ບາດານ. ໂອ້ຍ ສາວລາວເອີຍ ນ້ອງເດຍບໍ່ອາຍເຂົາບໍ່ເນາະ? ມີແທ້ບໍ່? ໄປນ້ອງກັນ ເອື້ອຍຊິພາເຈົ້າ ໄປ ຈູງແຂນນ້ອງໄປ. ໄປ ອຸ້ຍ ຢາກໄປເຫັນອີ່ຫຼີ. ມີແທ້ບໍ່ ນ້ອງຈັນຄິດວ່າ? ບໍ່ມີເນາະ ຈັ່ງໃດກໍບໍ່ມີ. ບໍ່ມີ ບໍ່ມີໃຜເຊື່ອທຸກຄົນເນາະ. ມານີ້ຍັງບໍ່ເຄີຍເຫັນເລີຍເນາະ ເມືອງໃຕ້ດິນ ບໍ່ມີ ບໍ່ມີ. ບ້ານເຮົາຊິວ່າຄັກຍັງບໍ່ມີເນາະ ນ້ອງຈັນ. ໂອ້ ໂອເຄ ງາມປານນີ້ເນາະ. ສຸດຍອດເນາະ. ຖ້າພໍ່ແມ່ພີ່ນ້ອງຝັ່ງໄທຊິບອກວ່າ ເອີ ເຮົາມຸດຢູ່ໃນຖ້ຳກໍວ່າຫຼາຍເນາະ ເພາະວ່າຢູ່ແຕ່ບ້ານນອກຄອກນາ ຍັງບໍ່ທັນໄດ້ມາເປີດຫູເປີດຕາຈັກເທື່ອ. ທຸກຄົນອອກກຳລັງກາຍ. ໄປນຳກັນ. ກ່ອນຊິໄປເບິ່ງເມືອງໃຕ້ດິນ ໄປເບິ່ງຫ້າງກ່ອນບໍ່? ໄປເບິ່ງຫ້າງກ່ອນບໍ່? ບໍ່ນາ ຢາກໄປເຫັນທາງໃຕ້ດິນດຽວນີ້. ອ້າວ ໄປ ໄປ ໄປ. ຢາກເຫັນແຮງ. ອູ້ ຢາກເຫັນແຮງກໍຕ້ອງໄປ. ໝ່ອງອີ່ຫຍັງນີ້? ຕູ້ກົດເງິນຕົວະ. ໂອ້ ຄັກແທ້ເນາະ ມີຄູ່ໝ່ອງຄູ່ແຈເດີ. ຄັກອີ່ຫຼີ ປະເທດໄທ. ມື້ນີ້ນີ້ເປີດຕາຄັກແລ້ວເນາະພວກພີ່ນ້ອງ. ໂອ້ ເບິ່ງໃຫ້ສົມໃຈເດີ ສາວລາວເນາະ ວ່າເມືອງໃຕ້ດິນຢູ່ໃນປະເທດໄທມີຈິງແທ້ບໍ່ເນາະ. ລົງມາແລ້ວທຸກຄົນເນາະ. ລົງບັນໄດເລື່ອນ. ໂອ້ຍ ຕົກໃຈ ແຕ່ກະຢາກ ທີ່ວ່າຕົວລົງຕົວນັ້ນຫັ້ນ ບັງຄັບໃຈເອົາຊື່ໆໄດ໋ພໍ່ແມ່ພີ່ນ້ອງ. ເພາະວ່ານ້ອງເດຍເຄີຍມາປະເທດໄທເທື່ອໜຶ່ງ ແລ້ວໄປກັບຄົນຮູ້ຈັກຕອນເຮັດງານ ເຂົາພາໄປທ່ຽວເນາະ. ບັດນີ້ເຂົາຊິດຶງແຂນນ້ອງເດຍຫັ້ນລົງໄປເລີຍ ເກືອບຕົກລົງຫັ້ນ. ອູ້ ໃຈດຽວ ຕອນນີ້ຍັງບໍ່ທັນເຊົາຢ້ານຈັກເທື່ອ. ນ້ອງເດຍ ຕອນນີ້ເຮົາລົງມາຮອດຊັ້ນໃຕ້ດິນແລ້ວເດ້. ມີສິ່ງໜຶ່ງທີ່ຢາກແນະນຳ ຄືສຽງນ້ອງເດຍຢ່າໃຊ້ສຽງດັງເດີ. ໂດຍ ໂດຍ ຮັກສາມາລະຍາດໃນຊຸມຊົນພ້ອມ. ບໍ່ໃຫ້ເວົ້າສຽງດັງ ໄດ້ຍິນຢູ່ບໍ່? ໂອ້ໂຫ ເພິ່ນບໍ່ໃຫ້ເວົ້າສຽງດັງ. ຫາຍໃຈອອກບໍ່ນ້ອງ? ມາບໍ່? ຫາຍໃຈອອກ. ຄົນໄທເຂົາມີລະບຽບວິໄນທຸກຄົນເນາະ. ຖ້າເວົ້າສຽງດັງນີ້ ເພິ່ນອາດຈະຄິດວ່າເຮົາເປັນຄົນທີ່ວ່າເສຍມາລະຍາດໄດ້ທຸກຄົນເນາະ. ຄິດວ່າເຂົາເຈົ້າຕິດ ເຂົາຫ້າມເວົ້າສຽງດັງເນາະ. ໂອ້ ອັນນີ້ມັນລະບຽບຂອງເພິ່ນ. ຈັນຄິດວ່າແຕ່ ທີວີ ແຟນຂ້ອຍເດີນີ້. ເອີ ຈັນຄິດວ່າຄວາມເຢັນຢູ່ນີ້ແບບວ່າທຳມະຊາດມາແຕ່ພື້ນດິນ. ພີ່ ນ້ອງຈັນ ມາ ໄປຕໍ່ເອງເດີ ຄລິບເດີ ຖ່າຍເປັນຊັອດ ເປັນຊັອດ. ໂດຍ ໂດຍ ໄປຈັ່ງໃດ? ໂອ້ ຄືມີສັດລົງໄປອີກວະ. ມີຈັກສັດ? ໂອ້ ເນາະ ເພິ່ນນັ້ນຢູ່ໃນເມືອງໃຕ້ດິນນີ້ ເພິ່ນໜ້າຈະມີລະບຽບເນາະ ຫ້າມເວົ້າສຽງດັງເນາະ. ຄັນເວົ້າສຽງດັງຈະເປັນການລົບກວນນັກທ່ອງທ່ຽວ ຫຼືວ່າຜູ້ຄົນທີ່ຢູ່ຂ້າງໃນເດ້ທຸກຄົນ ເພາະວ່າມັນຈະມີສຽງສະທ້ອນເນາະ ເພາະວ່າມັນເປັນອຸໂມງໃຫຍ່ທຸກຄົນເນາະ ໜ້າຈະແບບນັ້ນເນາະ. ຫອມກິ່ນກາເຟອອກມາ. ເພິ່ນຫ້າມເວົ້າດັງທຸກຄົນເນາະ. ໂອ້ ເວົ້າລຸຍຫາກໍຮູ້ເດ້ເນາະ. ພໍ່ແມ່ພີ່ນ້ອງ ເສຍຫຼາຍແຕ່ເວົ້າພຽງບໍ່ໄດ້ເນາະ ແຕ່ວ່າເສຍຫຼາຍແຕ່ເວົ້າພຽງບໍ່ໄດ້ ເພິ່ນເວົ້າພຽງ ແບບບໍ່ແມ່ນຢູ່ໃຕ້ດິນເນາະ ແບບຄືຢູ່ໃນຫ້າງຊັ້ນເທິງພຸ້ນ. ເຫຼືອໃຈຢູ່. ພັດທະນາແຮງ ທຸກຄົນ. ເສຍຫຼາຍແຕ່ນ້ອງເດຍເວົ້າແຮງບໍ່ໄດ້ ຄັນເວົ້າແຮງໄດ້ ໂອ້ ແມ່ເອີຍ ລູກມຸດພື້ນດິນເດີແມ່ເດີ ເບິ່ງຄລິບລູກສາວຄົນນີ້ເດີ ໄດ້ມາມຸດພື້ນດິນແລ້ວ ມຸດລົງພື້ນດິນແລ້ວ. ແມ່ນ ແມ່ນ ມາຊ່ອຍລູກເດີ ຄັນລູກເອີ້ນຫາ. ຫຼູຫຼາອະລັງການນະເນາະ ວ່າຢູ່ໃຕ້ດິນນີ້ທຸກຄົນເນາະ. ບໍ່ຮູ້ວ່າເລິກຈັກແມັດເນາະທຸກຄົນ. ເຢັນ ສວຍງາມສະອາດຂະໜາດ ປະເທດໄທ ຫ້າງໃຫຍ່ເນາະ. ນ້ອງເດຍຈຶ່ງຢາກມາ. ໂອ້ ຫ້ອງນ້ຳໃຕ້ດິນກໍມີ. ຄິດດິນໄດ້ຈັ່ງໃດເນາະ. ໂອ້ ເບິ່ງຫາ ງາມບໍ່? ໂອ້ ງາມແຮງ ຮູບຕາກາຕູນ ງາມເນາະທຸກຄົນ. ເອີ ເດຍ ເຂົາຢາກຂີ່ ປະດັບປະດາຕົກແຕ່ງສວຍງາມຂະໜາດທຸກຄົນເນາະ. ມີຕູ້ຄົນ ແຕ່ວ່າເຮົາເອົາ ລວດລາຍສີສັນ ໂອ້ ງາມຕາຂະໜາດທຸກຄົນ. ໂອ້ ແມ່ນຫຍັງອັນນີ້? ເດຍຢາກໄດ້ຕົວນີ້ ໃຕ້ດິນເດ້ນີ້. ໃຕ້ດິນຍັງມີຂອງຂີດຕຸກກະຕາ ແບບຖ້າວ່າຢູ່ບ້ານເຮົານີ້ມີແຕ່ຢູ່ເຊ ຢູ່ 80 ໝໍ້ເນາະ ແມ່ນ 80. ງາມອີ່ຫຼີ ໄປໆ ບໍ່ຕ້ອງກົດດອກ. ດຽວຕ້ອງເຂົ້າໄປພິສູດໂຮງແຮມກ່ອນ. ແມ່ນ ເຂົ້າໄປພິສູດໂຮງແຮມແລ້ວ ອ້າຍຈະ ນ້ຳເດີ ເຂົ້າໄປກ່ອນ ໄປເຂົ້າຫ້ອງນ້ຳກ່ອນ. ພິສູດຫ້ອງນ້ຳກໍບໍ່ທັນຢາກເຊື່ອປານໃດວ່າມີຫ້ອງນ້ຳຢູ່ນີ້. ນີ້ໄງ ໄປຫ້ອງນ້ຳ ໄປເລີຍເນາະ. ມີຫ້ອງນ້ຳນີ້ ນີ້ບໍ່? ໂອ້ ໂອ້ ງາມ ແມ່ນ ງາມແທ້. ໂອ້ ຫ້ອງນ້ຳໃຕ້ດິນ. ເອົາ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມຄລິບວິດີໂອຈົບໄປເນາະ ກໍຄືບ່າວໂບໂຊລາເພິ່ນໄດ້ພາສາວລາວໄປພິສູດ ໄປເບິ່ງຕົວຈິງເມືອງໃຕ້ດິນຢູ່ໃນໃຕ້ຖະໜົນຂອງປະເທດໄທ ເຊິ່ງວ່າມີຈິງເນາະ. ສາວລາວກໍບໍ່ເຊື່ອວ່າຈະມີຈິງທຸກຄົນ ເຊິ່ງເພິ່ນກໍຕື່ນຕົກໃຈໃນສິ່ງທີ່ເຫັນເນາະ ບໍ່ຄິດວ່າເມືອງໄທຈະສ້າງແບບນີ້ໄດ້ທຸກຄົນ ກໍຄືມີເມືອງໃຕ້ດິນຢູ່ໃນໃຕ້ຖະໜົນ ທີ່ວ່າເປັນຫ້າງສັບພະສິນຄ້າ ເປັນເມືອງທີ່ວ່າໃຫຍ່ສະອາດສວຍງາມຢູ່ທາງໃຕ້ດິນທຸກຄົນເນາະ. ດຽວເຮົາຈະໄປຮັບຟັງເບິ່ງມຸມມອງ ຫຼືວ່າຄວາມຄິດເຫັນຂອງພີ່ນ້ອງຊາວໄທທີ່ໄດ້ເຫັນຄລິບວິດີໂອດັ່ງກ່າວນີ້ວ່າ ເຂົາເຈົ້າຈະສະແດງຄວາມຄິດເຫັນແນວໃດຕໍ່ກັບເລື່ອງລາວດັ່ງກ່າວນີ້ເນາະ. ດຽວເຮົາໄປຮັບຟັງຄວາມຄິດເຫັນແລກກັນເລີຍເນາະທຸກຄົນ. ກໍຄືຄວາມຄິດເຫັນນີ້ເພິ່ນວ່າ ຜົມມານຶກດູແລ້ວ ບາງຄັ້ງກໍນຶກເອັນດູໃນຄວາມໄມ່ຮູ້ ບາງຄັ້ງກໍນຶກສົງສານໃນຄວາມຢຸດນິ່ງຂອງ ສປປ ລາວ, ພະມ້າ, ຂະເໝນ ໃນຂະນະທີ່ໄທແລ່ນອອກວິ່ງໄປໄກແລ້ວ ຍັງໄມ່ຮູ້ ຍິ່ງຂະເໝນກັບມະນຸດຖ້ຳຫຼາຍຄົນ ຍິ່ງຄິດວ່າໄທເໝືອນບ້ານຕົວເອງ. ໂອ້ ເພິ່ນຈະສະແດງມຸມມອງວ່າ ປະເທດໄທນີ້ໄປໄກກວ່າປະເທດລາວ, ປະເທດຂະເໝນ ຫຼືວ່າປະເທດພະມ້າທຸກຄົນເນາະ. ດຽວເຮົາໄປຮັບຟັງຄວາມຄິດເຫັນຂອງທ່ານຖັດໄປເນາະ. ຄືທ່ານນີ້ເພິ່ນວ່າ ຄວາມຄິດເຫັນສ່ວນຕົວນະ ເພິ່ນວ່າ ນ້ອງເຂົາພູດເໝືອນດູຖູກຄວາມສາມາດຂອງຄົນໄທເຮົາມາກ ຢ່າວ່າແຕ່ຊັ້ນໃຕ້ດິນເລີຍ ລອດໃຕ້ແມ່ນ້ຳເຈົ້າພະຍາເຮົາກໍມີທຳມະດາຄັບ. ການສຶກສາຂອງຄົນເຮົາໄມ່ເທົ່າກັນ ຖ້າກັບໄປລາວວັນໄຫນ ຊ່ວຍໄປບອກລັດຖະບານມະນຸດຖ້ຳດ້ວຍລະ ວ່າປະເທດໄທເຮົາມີດີກວ່າລາວທຸກດ້ານທຸກເລື່ອງ ພູດອະໄລກໍສຽງດັງ ຄວນມີມາລະຍາດບ້າງ ການຢູ່ຮ່ວມກັນ ຄົນອື່ນນີ້ພູດອະໄລເໝືອນນົກກະຈອກ ສຽງດັງໄປໝົດ ຮູ້ວ່າຕື່ນເຕັ້ນຄັບ ແຕ່ໄມ່ຕ້ອງເຖິງຂະໜາດນີ້ກໍໄດ້ຄັບ ບາງຄົນເຂົາໄມ່ຊອບສຽງດັງ ລຳຄານ ຢ້ຳວ່າຄວາມຄິດເຫັນສ່ວນຕົວນະ. ທ່ານນີ້ເພິ່ນອອກລັກສະນະວ່າມາ ຄ່ອນຂ້າງຈະມາແນະນຳແນວທາງເນາະ ວ່າການເວົ້າສຽງດັງຢູ່ໃນສະຖານທີ່ໃດໜຶ່ງຂອງປະເທດໄທ ຫຼືວ່າສະຖານທີ່ທີ່ເພິ່ນຈຳກັດການເວົ້າການຈາທີ່ວ່າອອກສຽງດັງ ທຸກຄົນ ເຮົາກະເປັນບົດຮຽນເພີ່ມເຕີມເນາະ. ເຮົາມາເບິ່ງຄວາມຄິດເຫັນຂອງທ່ານຖັດໄປເນາະ. ຄືຄວາມຄິດເຫັນນີ້ເພິ່ນວ່າ ກົດຂອງການມາທ່ຽວໄທ ໜຶ່ງ ຕ້ອງໄມ່ພູດສຽງດັງໃນທີ່ສາທາລະນະ ສອງ ໄມ່ຄວນເຂົ້າໄປທັກອີກຝ່າຍ ເປີດວົງເລັບ ໄມ່ສະໜິດກັນ ສາມ ຄວນຖິ້ງຂະຫຍະຕາມຈຸດທີ່ກຳນົດໄວ້ ສີ່ ຫ້າມຊວນຄຸຍເລື່ອງປະຫວັດສາດ ເພາະວ່າຈະເກີດດຣາມາ ຫ້າເນາະ ຄວນເຄົາລົບກົດໝາຍຂອງປະເທດໄທ ຫົກ ຢ່າອວຍຈົນເກີນໄປ ເພາະຈະທຳໃຫ້ຄົນບາງກຸ່ມໄມ່ພໍໃຈເອົາ ໝັ້ນໄສ້. ສຸດທ້າຍເນາະ ເຈັດ ເພິ່ນວ່າ ໃຫ້ຢູ່ໃນຄວາມພໍດີ ຄວາມເໝາະສົມ. ຄົນໄທສ່ວນໃຫຍ່ຖອດແບບມາຈາກຍີ່ປຸ່ນ ເພາະວ່າຍີ່ປຸ່ນເຂົາມີວິໄນສູງ. ນອກນັ້ນກໍຕາມສະບາຍ ໄມ່ວ່າກັນ. ຂໍໃຫ້ເຂົ້າໃຈເຮົາດ້ວຍ ເພາະທຸກວັນນີ້ເຈີເລື່ອງດຣາມາເຍີະ. ຂໍໃຫ້ທ່ຽວສະໜຸກຄັບ. ເຮົາເບິ່ງຄວາມຄິດເຫັນທ່ານຕໍ່ໄປເນາະ. ຄືເພິ່ນວ່າ ແນວຄິດແຕ່ລະຄົນຕ່າງກັນ. ຄົນລາວບ້ານເຂົາເປັນບ້ານນອກສ່ວນມາກ, ພຶດຕິກຳການອົບຮົມໄມ່ເໝືອນສັງຄົມໄທ, ແຕ່ຄົນລາວຈະເໝືອນຄົນທາງພາກເໜືອຄັບ. ແຕ່ຄົນທາງພາກເໜືອໄທ ອຸນິໄສຈະນິ່ງ ນິ້ມນວນ. ຄົນລາວມາໄທຕ້ອງຮູ້ຈັກຄຳວ່າສະຫງົບສະຫງຽມຈຽມຕົວ, ມີມາລະຍາດ ຈະໄດ້ໃຈຄົນໄທ. ນອກຈາກບາງສະຖານທີ່ຄືປ່ອຍຕົວໃຫ້ສະໜຸກ. ດັ່ງນັ້ນ ຄົນໄທຈຶ່ງເຂົ້າໃຈ ບ່າວໂບ້ທຳດີຕໍ່ໄປ. ສຶກສາວັດທະນະທຳໄທດ້ວຍນະ. ເປັນການແນະນຳໄປທາງທີ່ດີເນາະ. ເອົາ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມເລື່ອງລາວຂອງນ້ອງເດຍສາວລາວເນາະ ເຊິ່ງວ່າເປັນຢູທູບເບີທາງຝັ່ງລາວ ແລ້ວກະເປັນສາວລາວທີ່ໄດ້ເດີນທາງເຂົ້າໄປທ່ອງທ່ຽວຢູ່ໃນປະເທດໄທທຸກຄົນ. ເຊິ່ງນ້ອງກະໄດ້ລົງທຶນລົງຮອນເນາະ ໄປທ່ອງທ່ຽວ ຢູ່ໃນປະເທດໄທ ໂດຍສະເພາະໄປເບິ່ງສິ່ງທີ່ແປກຫູແປກຕາທີ່ບໍ່ເຄີຍເຫັນມາກ່ອນຢູ່ໃນເມືອງລາວທຸກຄົນ. ດັ່ງທີ່ເຮົາເຫັນຢູ່ໃນຄລິບຫັ້ນແຫຼະເນາະ ກໍຄືເມືອງໃຕ້ດິນຢູ່ໃຕ້ຖະໜົນ. ບໍ່ຄິດວ່າຈະມີຈິງ ຊາວລາວບໍ່ເຊື່ອທຸກຄົນວ່າມັນມີຈິງ ແຕ່ເຮົາກໍເຫັນແລ້ວວ່າມັນມີແທ້ທຸກຄົນເນາະ. ເຮົາຍັງໄດ້ເຫັນຫຼາຍໆສິ່ງ ຫຼາຍໆຢ່າງທີ່ສຳຄັນຢູ່ໃນຄລິບດັ່ງກ່າວຫັ້ນທຸກຄົນ. ດັ່ງທີ່ເຮົາເຫັນລະບຽບວິໄນຂອງຄົນໄທທີ່ເຂົ້າໄປໃນເມືອງໃຕ້ດິນດັ່ງກ່າວທຸກຄົນ ເພິ່ນຫ້າມເວົ້າສຽງຈາພູດ ຫຼືວ່າຫ້າມໃຊ້ສຽງດັງທີ່ວ່າເປັນການລົບກວນຄົນອື່ນເນາະ. ແລ້ວກໍມີພີ່ໆນ້ອງໆ FC ຫຼາຍໆທ່ານທີ່ເຂົ້າມາແນະນຳເພີ່ມເຕີມເນາະ ກ່ຽວກັບມາລະຍາດ ຫຼືວ່າວິໄນຂອງຄົນໄທ ທີ່ວ່າເດີນທາງເຂົ້າໄປໃນປະເທດໄທ ຫຼືວ່າສະຖານທີ່ໃດໜຶ່ງ ເຮົາຄວນເຮັດແນວໃດ ເພິ່ນກໍແນະນຳຢູ່ໃນຄວາມຄິດເຫັນຫັ້ນແຫຼະເນາະ. ບ່າວລຸຍກໍໄດ້ອ່ານໃຫ້ພີ່ນ້ອງໄດ້ຮັບຟັງໄປທຸກຄົນ. ບ່າວລຸຍຄິດວ່າມັນກໍໄດ້ຄວາມຮູ້ຫຼາຍໆຢ່າງຢູ່ໃນຄລິບວິດີໂອດັ່ງກ່າວນີ້ເນາະ ລວມທັງເຮົາໄດ້ເຫັນພາບບັນຍາກາດອັນໃດທີ່ວ່າບໍ່ເຄີຍເຫັນຈັກເທື່ອ ດັ່ງທີ່ນ້ອງເດຍເພິ່ນວ່າ ເຮົາເຄີຍຢູ່ແຕ່ບ້ານນອກຄອກນາ ຢູ່ແຕ່ໃນຖ້ຳໃນດົງພີ້ທຸກຄົນ ແຕ່ວ່າອອກໄປເປີດຫູເປີດຕາເບິ່ງບ້ານເພິ່ນ ປະເທດເພິ່ນກໍເຫັນຄວາມຈະເລີນ ເປັນປະສົບການອັນໃໝ່ທຸກຄົນ. ສຳລັບຄົນບ້ານນອກຄອກນາເນາະ ດັ່ງທີ່ບ່າວລຸຍກໍຄືກັນທຸກຄົນ ຖ້າໄດ້ໄປເຫັນແບບນັ້ນກໍໜ້າຈະຕື່ນຕົກໃຈຕະລຶງຄືກັນຫັ້ນເນາະ. ບໍ່ວ່າແຕ່ນ້ອງເດຍແລ້ວເນາະທຸກຄົນ ບ່າວລຸຍກໍໜ້າຈະຕື່ນຕົກໃຈ ແລ້ວກໍເກັບອາການບໍ່ຢູ່ແບບນ້ອງເດຍແຫຼະເນາະ. ບາງທີກະຄົນອື່ນເບິ່ງມັນກະອາດຈະບໍ່ສວຍບໍ່ງາມທຸກຄົນ ທີ່ວ່າເຮັດໃຫ້ເຮົາຄ້າຍໆຄືກັບວ່າເສຍມາລະຍາດເນາະ ທັງໆທີ່ເຮົາກະເວົ້າໄປຕາມຄວາມຈິງ ສິ່ງທີ່ເຫັນທຸກຄົນ ມັນກະບໍ່ແປກ ມັນກະບໍ່ຜິດອີ່ຫຍັງເນາະ. ແຕ່ວ່າເຮົາເຂົ້າໄປປະເທດເພິ່ນກະຄວນເຄົາລົບລະບຽບກົດໝາຍ ຫຼືວ່າມີມາລະຍາດ ຫຼືວ່າຄວນຈະງຽບ ບໍ່ສະແດງອອກແບບເຮັດໃຫ້ຄົນອື່ນຮູ້ວ່າເຮົາມາແຕ່ໃສທຸກຄົນ. ບ່າວລຸຍກະເກັບເປັນບົດຮຽນເນາະ ບາງທີມີໂອກາດໄດ້ເຂົ້າໄປທ່ຽວຊົມກະຄວນຈະຮູ້ວ່າຄວນປະຕິບັດແນວໃດທຸກຄົນເນາະ. ທັງໝົດນີ້ກໍເປັນເລື່ອງລາວດີໆທີ່ບ່າວລຸຍໄດ້ນຳມາຝາກມາຕ້ອນແມ່ພີ່ນ້ອງຢູ່ໃນຄລິບວິດີໂອນີ້ເດີ. ຖ້າຫາກທ່ານໃດມີຄວາມຄິດເຫັນອັນໃດເພີ່ມເຕີມ ຢາກຈະແນະນຳບ່າວລຸຍ ຖ້າຫາກວ່າມີໂອກາດໄດ້ໄປທ່ອງທ່ຽວໃນປະເທດໄທ ກໍສາມາດຄອມເມັນມາໃຫ້ຂໍ້ມູນບ່າວລຸຍໄດ້ເນາະ. ສຳລັບມື້ນີ້ບ່າວລຸຍກໍຈະຂໍອຳລາພາຈາກແມ່ພີ່ນ້ອງພຽງສ່ຳນີ້ເດີເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.